ଯେ ଆମେ ପଏସାଟା କେନ୍ତି ରଖମା, ପୋଷ୍ଟାଲରେ ରଖମା ନା ଆମେ ନର୍ମାଲ ଯାହାକି ପୋଷ୍ଟ ଅଫିସରେ ରଖମା ବୋଲିକରି। ତ ଆପଣମାନଙ୍କର ବହୁତ ସାରା କମେଣ୍ଟ ବି ଆସୁଛେ। ତ ଆଜି ମୁଇଁ ଆପଣକେ ବତାବି ଯେ ପୋଷ୍ଟ ଅଫିସରେ ରଖଲେ ଆପଣଙ୍କର ସୁବିଧା ହେବା ନା ଆପଣ SBI ବ୍ୟାଙ୍କରେ ରଖଲେ ଆପଣଙ୍କର ସୁବିଧା ହେବା। ଯଦି ବି ଆପଣମାନେ ପୋଷ୍ଟ ଅଫିସରେ ରଖୁଛନ୍ ବୋଇଲେ ଆପଣ କାଏଁଟା ସବୁ ବେନିଫିଟ୍ ରହୁଛେ ଆର୍ କେନ୍ଟା ସବୁ ଆପଣଙ୍କର କ୍ଷତି ହଉଛେ। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଆପଣଙ୍କର ଯେନ୍ SBI ବ୍ୟାଙ୍କରେ ଖାତା ଅଛେ, SBI ବ୍ୟାଙ୍କରେ ଆପଣ RD ଖାତା ଖୋଲୁଛନ୍ ବୋଇଲେ ଆପଣଙ୍କର ଲାଭ କାଣା ରହୁଛେ, କ୍ଷତି କାଣା ରହୁଛେ। ଆଉ ଗୋଟେ କଥା ମନେ ରଖିଥିବେ ଆଜ୍ଞା, ଆଜି ଡେଟ୍ରେ ଆପଣ ଯଦି ପଇସା ସେଭିଂ କରବା ଲାଗି ଚାହୁଁଛନ୍ ବୋଇଲେ ନିହାତି ଭିଡ଼ିଓକେ ଦେଖନ୍। କାଏଁ ଯେ ପଇସା ଗୋଟେ ଏନ୍ତା ଜିନିଷ୍, ଦେଖନ୍, ପଇସା ଯଦି ନେଇ ଥିବା ବୋଇଲେ ଆପଣ କୌଣସି କାମ ଟୋଟାଲ୍ କରି ନାଇଁ ପାରନ୍। ଆଉ ପଇସା ଆମେ କାଏଁଥି ଲାଗି ରଖୁଛୁଁ? ଆମେ ଗୁଟେ ମାଡ଼େ ପଇସା ରଖି ନାଇଁ ପାରୁ। ତ ସେଥିଲାଗି କାଏଁ କରୁଛନ୍, ଅଧିକାଂଶ 90% ଲୋକମାନେ ସେଭିଂ କରି କରି RD ଖାତା ଗୋଟେ ଖୋଲୁଛନ୍। RD ଖାତା ଗୋଟେ କାଣା ନା, ଆପଣ 50, 100 ଟଙ୍କାରୁ ଆରମ୍ଭ ହେସି ଆଜ୍ଞା। ଆପଣ 100 ଟଙ୍କାରୁ ଆପଣ ଅଧିକା ଯେତେ ବି ପାରୁଛନ୍ ସେତ୍କି ରଖି ପାରବେ, ଯେନ୍ଟାକି ଆପଣ ପୋଷ୍ଟ ଅଫିସରେ ବି କରିପାରବେ, ଆଉ ତାର୍ ସଙ୍ଗେ ଆପଣଙ୍କର SBI ବ୍ୟାଙ୍କରେ ବି ଆପଣ ପଇସାଟା ସେଭିଂ କରିପାରବେ। ହେଲେ ଇ ଦୁଇଟା ଭିତରୁ ଆପଣକେ କେନେ କଲେ ଆପଣଙ୍କର ଅଧିକା ବେନିଫିଟ୍ ମିଲବା, ତ ଇ ବିଷୟରେ ମୁଇଁ ଆପଣକେ ବତେଇଦେବି, ଯେନ୍ଟାକି ଆରାମସେ ଇନର୍ ବେନିଫିଟ୍ ବି ପାଇବେ, ତାର୍ ସଙ୍ଗେ ସଙ୍ଗେ ଆପଣମାନଙ୍କର ଲାଗି ସୁବିଧା ବି ହେବା। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖନ୍ ଆଉ ଆରାମସେ ଜାନବେ ଆଜ୍ଞା। ପହେଲା ଜାନମା ଆମେ SBI bank. SBI ବ୍ୟାଙ୍କରେ ଆପଣକେ ବେନିଫିଟ୍ କାଣା ରହୁଛେ ଆଉ ଆପଣଙ୍କର ପୋଷ୍ଟାଲ ବ୍ୟାଙ୍କରେ ଆପଣଙ୍କର ବେନିଫିଟ୍ କାଣା ରହୁଛେ। ତ ଇନର୍ ଲାଗି ଦେଖନ୍, ଆପଣ ଆବଶ୍ୟକ ଡକୁମେଣ୍ଟ ହଉଛେ RD ଖାତା ଖୁଲବା ଲାଗି। ଯଦି ମନେ ରଖନ୍, ଆଗରୁ ଯଦି ଆପଣଙ୍କର SBI ବ୍ୟାଙ୍କରେ ଖାତା ଅଛେ ବୋଇଲେ ଆପଣକେ କୌଣସି ଡକୁମେଣ୍ଟ ଜମା କରବାକେ ନାଇଁ ପଡ଼େ। ଯଦି ଆପଣ ବ୍ୟାଙ୍କରେ KYC ନାଇଁ କରବା ବୋଇଲେ ଆପଣକେ ଦରକାର କରବା, ନାଇଁ ହେଲେ କୌଣସି ଡକୁମେଣ୍ଟ ଦରକାର ନାଇଁ କରେ। ଯଦି ଆପଣମାନେ ନୂଆ କରି କରି ଯାଉଛନ୍ ବୋଇଲେ କେବଳ ଆଧାର କାର୍ଡ଼ ଲାଗ୍ବା, PAN card xerox, half photo ଗୁଟେ, ବାସ୍ ଏତ୍କି ଦେଇକରି ଆପଣ ଯେକୌଣସି SBI ବ୍ୟାଙ୍କରେ RD ଖାତା ଖୁଲି ପାରବେ। ହେଲେ RDଟା ଆଜ୍ଞା ଦେଖନ୍, ଆପଣ କେତେ ବର୍ଷ ଲାଗି କରବେ ନା ଆପଣକେ ଦେଖନ୍, ଆପଣ ଉପରେ ଡିପେଣ୍ଡ କଲା। RD ରହୁଛେ ଆଜ୍ଞା ଦେଖନ୍, ଆପଣକେ ମିନିମମ୍ ହଉଛେ 5 ବର୍ଷ, 5 ବର୍ଷରୁ ଅଧିକା ଆପଣ କରିପାରବେ। ଚାହିଁଲେ ଆପଣ 10 ବର୍ଷ ଲାଗି RD କରିପାରବେ, 10 ବର୍ଷରୁ ଅଧିକା ବି ଆପଣ RD କରିପାରବେ, 20 ବର୍ଷ, 30 ବର୍ଷ ପତେ ବି ଆପଣ RD କରିପାରବେ, ସେଟା ଆପଣ ଉପରେ ନିର୍ଭର କରୁଛେ। କିନ୍ତୁ ପୋଷ୍ଟ ଅଫିସରେ ଆଜ୍ଞା କେବଳ ଆପଣକେ କାଣା ବେନିଫିଟ୍ ରହେବା ନା ପୋଷ୍ଟ ଅଫିସ କେବଳ 5 ବର୍ଷରୁ ଅଧିକା ଆପଣମାନେ RD କେତେବେଲେ ବି କରି ନାଇଁ ପାରନ୍। ମନେ ରଖନ୍, ପୋଷ୍ଟ ଅଫିସରେ 5 ବର୍ଷରୁ ଅଧିକା ଟାଇମର RD total ନାଇଁ ନ ଆଜ୍ଞା। କେବଳ ଇ ଯେନ୍ ନର୍ମାଲ ବ୍ୟାଙ୍କ ମାନେ ରହୁଛେ, ନର୍ମାଲ ବ୍ୟାଙ୍କରେ ଆପଣ 10 ବର୍ଷ, 15 ବର୍ଷ, 20 ବର୍ଷର RD ମାନେ ରହୁଛେ ଆଜ୍ଞା। ମନେ ରଖୁନ୍ ଆଜ୍ଞା, ଯଦି ଆପଣମାନେ SBI ବ୍ୟାଙ୍କରେ ଯଦି କରୁଛନ୍ ବୋଇଲେ ଆପଣ ଦେଖନ୍, RD ଯଦି କରୁଛନ୍ 1 ଇୟର୍ସରୁ ଯେନ୍ଟାକି 2 ଇୟର୍ସ ଭିତରେ କରୁଛନ୍ ବୋଇଲେ 6.8% ଯାହାକି ଆପଣକେ ଇଣ୍ଟରେଷ୍ଟ ରହୁଛେ। ଆଉ ଯଦି 2 ବର୍ଷରୁ 3 ବର୍ଷ ଭିତରେ ଯଦି ଆପଣ କରୁଛନ୍ ବୋଇଲେ ଆପଣକେ 7.5% ଯେନ୍ଟାକି ଇଣ୍ଟରେଷ୍ଟଟା ରହୁଛେ ଜେନେରାଲ ସିନିୟର ମାନଙ୍କର ଲାଗି ଆଜ୍ଞା, ଯେନ୍ଟାକି ମିନିମମ୍ ଯେନ୍ଟାକି ଆପଣ 100 ଟଙ୍କାରୁ ଇଟା ଯେନ୍ଟାକି ଆରମ୍ଭ ହେଇପାରୁଛେ ଆଜ୍ଞା। ଯେତେବେଲେ ଇ ଲିଙ୍କକେ ପଲେଇ ଆଉଛନ୍, ଆପଣ କାଏଁ କରବେ, ମନ୍ଥଲି ଆପଣ ଚାହିଁଲେ 100 ଟଙ୍କାରୁ ଆରମ୍ଭ କରି କରି 1000, 2000, 5000 ମାସକେ, ମାନେ ଆପଣ ଯେତ୍କି ପଇସା ରଖିଛନ୍, ଯେତ୍କି ମାସକେ ବାନ୍ଧି ପାରବେ, ତ ସେ ହିସାବରେ ଆପଣ ଖୋଲି ପାରବେ ଖାତାଟା ଆଜ୍ଞା। ତାପରେ ଦେଖୁନ୍, ଆପଣ କେତେ ପରସେଣ୍ଟ ଇଣ୍ଟରେଷ୍ଟ ମିଲବା? 6.5% ଇଣ୍ଟରେଷ୍ଟ ମିଲସି ଆଜ୍ଞା। କିନ୍ତୁ ମନେ ରଖୁନ୍, ପ୍ରତ୍ୟେକ 3 ମାସରେ ଥରେ ଲେଖା ବ୍ୟାଙ୍କ ମାନଙ୍କରଟା ଚେଞ୍ଜ ହେସି ଆଜ୍ଞା ଇଣ୍ଟରେଷ୍ଟଟା। ତାପରେ ଆଜ୍ଞା ଦେଖୁନ୍, ଇନେ ଗୁଟେ ଜିନିଷ ସୁବିଧା ଦେଇଛେ SBI ବ୍ୟାଙ୍କରେ, ଆପଣ ଚାହିଁଲେ 1 ବର୍ଷ ଲାଗି ବି କରିପାରବେ RD ଆଜ୍ଞା, 1 ଇୟର ଲାଗି କରିପାରବେ, 2 ବର୍ଷ ଲାଗି RD କରିପାରବେ, 3 ବର୍ଷ ଲାଗି କରିପାରବେ, 4 ବର୍ଷ ଲାଗି କରିପାରବେ, 5 ବର୍ଷ ଲାଗି ଆପଣ ଚାହିଁଲେ ଇନେ ଆପଣଙ୍କର SBI ବ୍ୟାଙ୍କରେ କରିପାରବେ। ହାଇଏଷ୍ଟ ଦେଖମୁ ବୋଇଲେ 10 ବର୍ଷ ପତେ ଏଖା ହାଇଏଷ୍ଟ ଦିଆଯାଇଛି ଆଜ୍ଞା। ଆଉ ନର୍ମାଲ ଯଦି ଆମେ ଦେଖମୁ ପୋଷ୍ଟ ଅଫିସରେ ବୋଇଲେ ଆପଣଙ୍କୁ ଇ ଭଳିଆ ସୁବିଧାଟା ଦିଆ ନାଇଁ ଯିବା ଆଜ୍ଞା। କିନ୍ତୁ ମନେ ରଖୁନ୍, ଇନେ ଗୁଟେ ଗୁଣ ମତେ ବହୁତ ଭଲ୍ ଲାଗଲା SBI ବ୍ୟାଙ୍କର। ମନେ କରାଯାଉ ଆଜି ଆପଣ ଖାତା ଖୋଲିଛନ୍ RDଟା, ଆପଣଙ୍କର ଅସୁବିଧା ହେଲା, 2 ମାସ ପରେ ଯଦି ପଇସା ବାନ୍ଧି ନାଇଁ ପାରନ୍, ସେ ଜାଗାରେ ବି ଆପଣ ଖାତା କ୍ଲୋଜ୍ କରିପାରବେ 2 ମିନିଟ୍ ଭିତରେ। ଆପଣ ମୋବାଇଲ ବ୍ୟାଙ୍କିଂ କରିଛନ୍ ବୋଇଲେ କ୍ଲୋଜ୍ କରିପାରବେ, କିମ୍ବା ଆପଣ ବ୍ୟାଙ୍କକେ ଯାଇକରି ବି ଖାତାଟା କ୍ଲୋଜ୍ କରିପାରବେ ଆଜ୍ଞା। ଇ କଥା ଗୋଟେ ବହୁତ ସୁବିଧା ଅଛି। କିନ୍ତୁ ଇ ଭଳିଆ ସୁବିଧାଟା ଆପଣଙ୍କର ପୋଷ୍ଟ ଅଫିସରେ ଦେଖବାକେ ନାଇଁ ମିଲେ ଆଜ୍ଞା। କିନ୍ତୁ ମନେ ରଖୁନ୍, ଆପଣ କାଏଁ କରିପାରବେ ନା, ଏବେ ମନେ କରାଯାଉ ଆପଣଙ୍କର ପାଖେ ପଇସା ଅଛେ, ଆଉ କେତେ ଦିନ ଗଲେ ଆପଣଙ୍କ ପାଖେ ପଇସା ନାଇଁ ରହେ, ସେ ଟାଇମରେ ଆପଣ ପଇସା ବାନ୍ଧି ନାଇଁ ପାରଲେ, ତ ସେ ଜାଗାରେ କାଏଁ କରବେ, ଆପଣ ସାଙ୍ଗେ ସାଙ୍ଗେ ଯେନ୍ଟାକି ବ୍ୟାଙ୍କକେ ଯାଇକରି ଆପଣ ଖାତା ବି କ୍ଲୋଜ୍ କରିପାରବେ, କିମ୍ବା ଆପଣ ଇମର୍ଜେନ୍ସି ପଇସା ପଡ଼ିଗଲା, ତ ସେ ଟାଇମରେ ବି ଆପଣ ଚାହିଁଲେ ପୋଷ୍ଟ ଅଫିସ, ଆପଣଙ୍କର SBI ବ୍ୟାଙ୍କରେ କ୍ଲୋଜ୍ କରିପାରବେ ଆଜ୍ଞା। ଆଉ ସାଙ୍ଗେ ସାଙ୍ଗେ ବ୍ୟାଙ୍କ ଆପଣଙ୍କୁ ପଇସା ଦେବା। ଯଦି ଆପଣ 2-3 ମାସ ଡିଫଲ୍ଟର ହଉଛନ୍ ବୋଲେ ଆପଣଙ୍କର ପଇସା ଉପରେ ଆପଣଙ୍କର ପେନାଲ୍ଟି ଯେନ୍ଟାକି ବ୍ୟାଙ୍କକେ ଦେବାକେ ପଡ଼୍ସି। ଏବେ ଆସନ୍ ଜାନମା ଆମେ ପୋଷ୍ଟ ଅଫିସରଟା। ଯାହାକି ଆପଣଙ୍କର ପୋଷ୍ଟ ଅଫିସରେ ରହୁଛେ ଆରଡି ସ୍କିମ୍ଟା। ଆରଡି ସ୍କିମ୍ରେ ଏଟା କେତେ ରହୁଛେ ଆଜ୍ଞା? ଦେଖନ୍, ଇନେ ବି ଯେନ୍ଟାକି ଆପଣଙ୍କର ରହୁଛେ, ଏବେ ଆପଣ ରେକମେଣ୍ଡ ଡିପୋଜିଟ୍ ଯେନ୍ ରହୁଛେ, 6.2% ଇଣ୍ଟରେଷ୍ଟ ରହୁଛେ। ଆଉ ଇଣ୍ଟରେଷ୍ଟଟା ମଝି ମଝିନେ ବଢ଼ୁଥିସି, କମୁଥିସି ଆଜ୍ଞା। ତାପରେ ଦେଖନ୍, ଇନେ ବି ଆପଣକେ ଦେଖନ୍, ମିନିମମ୍ ହଉଛେ ଜଣେ ଲୋକ୍ ଆପଣଙ୍କର 100 ଟଙ୍କା ପର୍ ମନ୍ଥରେ ଆପଣ ଖାତା ବାନ୍ଧି ପାରବେ ଆଜ୍ଞା। ଇନେ ଚାହିଁଲେ ଆପଣ ଜଏଣ୍ଟ ଆକାଉଣ୍ଟ ବି ଖୋଲି ପାରବେ, ସିଙ୍ଗଲ ଆକାଉଣ୍ଟ ବି ଆପଣ ଖୋଲି ପାରବେ। ଯଦି ଆପଣଙ୍କର 18 ବର୍ଷରୁ କମ୍ ଛୁଆ ଅଛନ୍ ବୋଲେ ସେ ଜାଗାରେ ବି ଆପଣମାନେ ମାଇନର ଖାତାଟେ ବି ଆପଣ ଖୋଲି ପାରବେ। କିନ୍ତୁ ମନେ ରଖନ୍, ବେଶୀ ସେ ବେଶୀ ଯଦି ଆମେ ପୋଷ୍ଟ ଅଫିସରେ ଦେଖୁଁ ବୋଲେ ଆପଣ 5 ବର୍ଷରୁ ଅଧିକା ଆପଣ ଖାତା ଅଧିକା ବାନ୍ଧି ଦିନ ନେଇ ପାରନ୍। ଯେନ୍ତା ଆପଣମାନେ ପୋଷ୍ଟ ଅଫିସରେ ଆପଣ 1 ବର୍ଷ, 2 ବର୍ଷ ଲାଗି ଆରଡି କରୁଛନ୍, କିନ୍ତୁ ଇ ଭଳିଆ ସିଷ୍ଟମଟା ପୋଷ୍ଟ ଅଫିସରେ ନାଇଁ କି ଆଜ୍ଞା। କେବଳ ଆପଣ 5 ବର୍ଷ କରିଛନ୍ ମିନ୍ସ କି 5 ବର୍ଷ ପତେ ଆପଣକେ ବାନ୍ଧବାକେ ପଡ଼ବା ପଇସା, ବାଧ୍ୟତାମୂଳକ ଆଜ୍ଞା। ତାପରେ ଯଦି ମଝିନେ ଯଦି ଆପଣ ପଇସା ନାଇଁ ବାନ୍ଧି ପାରୁଛନ୍ ବୋଲେ ଆପଣକେ ପେନାଲ୍ଟି ଆପଣଙ୍କର ଲାଗ୍ବା ଆଜ୍ଞା। କିନ୍ତୁ ପୋଷ୍ଟ ଅଫିସରେ ଯଦି ଆପଣ ଆରଡି କରୁଛନ୍ ବୋଇଲେ ଆଜ୍ଞା, ଆପଣ ମଝିରେ ଆରୁ କ୍ଲୋଜ୍ କରି ନାଇଁ ପାରନ୍। ଯେନ୍ତା ଆପଣମାନେ ଏସବିଆଇ ବ୍ୟାଙ୍କରେ କରୁଛନ୍ କିମ୍ବା ଅଲଗା ବ୍ୟାଙ୍କରେ ଯଦି କରୁଛନ୍, ଆପଣଙ୍କର ଇମର୍ଜେନ୍ସି ପଡ଼ିଗଲା, ତ ସେ ଟାଇମ୍ରେ ଯଦି ଆପଣମାନେ ଖାତା କ୍ଲୋଜ୍ କରବା ଲାଗି ଚାହୁଁଛନ୍ ବୋଇଲେ ସେ ଭଳିଆ ସିଷ୍ଟମ୍ ଆପଣଙ୍କର ଏଇ ପୋଷ୍ଟ ଅଫିସରେ ନାଇଁ ପାଇପାରନ୍ ଆଜ୍ଞା। କିନ୍ତୁ ଇଣ୍ଟରେଷ୍ଟ ଆପଣ ଅଧିକା ପାଇପାରବେ। ମନେ ରଖନ୍, ଆପଣ ଯଦି ମାସକେ ଯଦି ଆପଣ 100 ଟଙ୍କା ରଖୁଛନ୍ ବୋଇଲେ ଆପଣଙ୍କର 5 ବର୍ଷ କେତେ ହଉଛେ? ଯଦି ଆପଣଙ୍କର 5 ବର୍ଷ ହଉଛେ ଆଜ୍ଞା, ଦେଖନ୍, ଆପଣଙ୍କର ଯାହାକି ଆସିଯାଉଛେ ଆମର ଟୋଟାଲ ଆପଣଙ୍କର ଆମାଉଣ୍ଟ କେତେ ହଉଛେ ନା 6000 ଟଙ୍କା, ଯେନ୍ଟାକି ଆପଣଙ୍କର ଆମାଉଣ୍ଟ ହଉଛେ ଆଜ୍ଞା। 5 ବର୍ଷ ଭିତରେ ମାସକେ ଯଦି 100 ଟଙ୍କା ଲେଖା ରଖୁଛନ୍ ବୋଇଲେ ବର୍ଷକେ 1200 ହଉଛେ, 12 ପଞ୍ଚା 60, ମାନେ ଆପଣଙ୍କର 6000 ହେଲା। ଟୋଟାଲ ଦେଖମୁ ବୋଇଲେ ଇଣ୍ଟରେଷ୍ଟ ପାଉଛନ୍ 1137 ଟଙ୍କା ଆପଣ ଇନେ ଇଣ୍ଟରେଷ୍ଟଟା ପାଇବେ ଆଜ୍ଞା। କେତେ ଟଙ୍କା? ନେ 1137 ଟଙ୍କା ଯାହାକି ଇଣ୍ଟରେଷ୍ଟ ପାଇବେ। ତ ଠିକ୍ ସେ ଭଳିଆ ମାସକେ ଯଦି ଆମେ 500 ଯଦି ରଖିଦଉଛୁଁ ବୋଇଲେ ଆପଣ କେତେ ରହୁଛନ୍? ଆପଣଙ୍କର ମିଲୁଛେ ଆଜ୍ଞା, ବେଷ୍ଟ ରହୁଛେ, 30,000 ଟଙ୍କା ହଉଛେ। ମାସକେ ଯଦି ଆପଣ 500 ଟଙ୍କା ରଖୁଛନ୍ ବୋଇଲେ 30,000 ଟଙ୍କା ହଉଛେ, ଆଉ 5 ବର୍ଷ ଆପଣ 30,000, ଆଉ ଟୋଟାଲ ମ୍ୟାଚୁରିଟି ଆପଣଙ୍କର ହଉଛେ 5683 ଟଙ୍କା ଆପଣକେ ପଇସା ମିଲିଯିବା ଆଜ୍ଞା। ତ ଏଇ ହିସାବରେ ଆପଣମାନେ ଯାହାକି ଖାତାଟା ଖୋଲି ପାରବେ। ତ ଆପଣଙ୍କର ସୁବିଧା ଯଦି ଦେଖମୁ ବୋଇଲେ ଦୁଇଟା ଜିନିଷ ଏନେ ଶିଖବାକେ ମିଲଲା ଏଇ ଭିଡ଼ିଓରେ। ଆପଣ କାଣା ଶିଖିପାରଲେ ନା ପୋଷ୍ଟ ଅଫିସରେ ଆଜ୍ଞା ଆପଣ କଣ୍ଟିନ୍ୟୁ 5 ବର୍ଷ ବାନ୍ଧବାକେ ପଡ଼ବା, ମଝିରେ ଆପଣମାନେ କ୍ଲୋଜ୍ କରି ନାଇଁ ପାରନ୍, କିନ୍ତୁ ଅଧିକା ଇଣ୍ଟରେଷ୍ଟ ଆପଣମାନେ ପୋଷ୍ଟ ଅଫିସରେ ପାଇବେ। ଆଉ ପ୍ରତ୍ୟେକ 3 ମାସରେ ବି ପୋଷ୍ଟ ଅଫିସରେ ଚେଞ୍ଜ ହଉଥିସି ଆଜ୍ଞା। ଆଉ ଯେନ୍ଟାକି ଆମର ରହେଲା ଏସବିଆଇ ବ୍ୟାଙ୍କରେ ଟିକେ 2% ଖାଲି କମ୍ ଏନେ ତେନେ ରହିସି, ଡିଫରେନ୍ସ ରହିସି, ନାଇଁ ହେଲେ କିଛି ନାଇଁ। କିନ୍ତୁ ଆପଣଙ୍କର ଏସବିଆଇ ବ୍ୟାଙ୍କରେ ମତେ ଗୁଟେ ଜିନିଷ୍ ବହୁତ ଭଲ୍ ଲାଗଲା, ମଝିନେ ଆପଣ ଚାହିଁଲେ କ୍ଲୋଜ୍ କରିପାରବେ। ଇଟା ଗୁଟେ ହଉଛେ ଯେନ୍ଟାକି ବେନିଫିଟ୍। ଇଟା ଆପଣମାନଙ୍କର ଉପରେ ଡିପେଣ୍ଡ କଲା। ତ ଆପଣମାନେ ଯେନ୍ ବ୍ୟାଙ୍କରେ ଆପଣ ସୁବିଧା ଲାଗୁଛେ, ସେ ବ୍ୟାଙ୍କରେ ଆପଣ ହିସାବରେ ଆପଣ ଖାତା ଖୋଲି ପାରବେ। ତ ଏଇ ହିସାବରେ ଆପଣମାନେ ବହୁତ ସାରା କମେଣ୍ଟ କରୁଥିଲେ, ନା ଆମେ ପୋଷ୍ଟ ଅଫିସରେ ଖୋଲମୁ ନା ଏସବିଆଇ ବ୍ୟାଙ୍କରେ ଖୋଲମୁ ବୋଲି। ତ ଆଶା କରୁଛେ ଆପଣମାନେ ସବୁ କିଛି ବୁଝିପାରିଥିବେ। କୌଣସି ଡାଉଟ୍ ଅଛେ ବୋଲେ ନିହାତି ଆମର କମେଣ୍ଟ ସେକ୍ସନରେ ପଚରାଇ ପାରବେ। ଆପଣମାନକେ ବ୍ୟାଙ୍କର କେନ୍ କେନ୍ ଅପଡେଟ୍ ଦରକାର, ମତେ କମେଣ୍ଟ ସେକ୍ସନରେ କମେଣ୍ଟ କରୁନ୍, ତାର ଭିଡ଼ିଓ ମୁଇଁ ବନେଇଦେମି ସେପାରେଟ୍, ଆପଣମାନେ ଜାଣିପାରବେ। ତାର ସଙ୍ଗେ ସଙ୍ଗେ ଆପଣମାନେ କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ।